ဒီနေ့မှတင်တဲ့သူများပြီးတော့စုနေပြည့်စုံပါစေနော်ကျေးဇူးများတင်ပါတယ်ရှင်မမင်းစင်များရှင်ဒီနေ့ဆ iam ပို့ချပေးမှာကတော့ပထမမြတ်ဒေသနာတော်သင်တန်းမြစ်ဖြစ်ပါတယ်ဒီမမင်းစင်များကိုပထမမြတ်ဒေသနာတော်သင်တန်းကိုပို့ချပေးတဲ့အခါမှာဆ iam သည်ဒီမမင်းစေတို့ကိုပထမတရားတော်ရဲ့စိတ်ဝင်စားဖွယ်အကြောင်းအရာများဖြစ်တဲ့ပထမတရားတော်ဖြစ်ပေါ်လာပုံပထမလို့အမည်ပေးရပုံနောက်ပြီးတော့ပထမတရားတော်နဲ့ပတ်သက်တဲ့သမိုင်းကြောင်းပထမဒီဘလောက်တောင်မှအရေးကြီးတဲ့တရားမြတ်ဒေသနာတော်ဖြစ်ပေါ်သာသနာ့ကွယ်မယ်ဆိုရင်ပထမမြတ်ဒေသနာတော်ကလည်းအရင်ကွယ်နိုင်တော့အဓိကနေတဆင့်ကြံနဲ့ပေါ့နော်ဆ iam တို့ပြည့်စုံတော်တွေပါဆက်ခါကွယ်သွားပြီးတော့မှသာသနာတော်ကြီးကအပီးတိုင်ဆက်သိန်းကွယ်ပြောက်သွားမယ်ဆိုတဲ့အကြောင်းနေပထမမြတ်ဒေသနာတော်ရဲ့အရေးကြီးပုံအထက်တန်းကျပြီးတော့မှမြင့်မြတ်လှပုံတွေကိုဆ iam တေးသေးချာချာစိတ်ဝင်စားဖွယ်ပြောကြားတင်ကြားပေးခဲ့ပါလိမ့်ရှင်โอเคဒီမှာမြင့်များရှင်အဲ့ဒီလိုမျိုးပြောကြားတင်ကြားပေးခဲ့ပြီးတော့ဆ iam တက်ဆိုင်ရာသင်ခန်းစာတွေကိုသင်ဖို့ရန်ပြုတဲ့အခါမှာဆ iam တို့ဒီပထမတည်တနာတော်သင်တန်းလေးစပြီးဆိုတာနဲ့ပထမဦးစွာဖျားရှိခိုးရတယ်ဖျားရှိခိုးတဲ့အခါမှာရခင်လိုရွရွတန်းတန်းမရှိခိုးပဲနဲ့လေပထမဖျားရှိခိုးပထမတရားရှိခိုးပထမဆောင်တန်ခါရှိခိုးဆိုပြီးပထမနဲ့ပတ်သက်တဲ့ဖျားရှိခိုးလေးတွေဘာကြောင့်ဒီလိုရှိခိုးရလဲဘာကြောင့်ဒီပထမတရားရှိခိုးပထမဆောင်တန်ခါရှိခိုးနဲ့ရှိခိုးရခြင်းရဲ့ရည်ရွယ်ချက်တွေကဘယ်လိုမျိုးလဲဆိုတာလေးတွေကိုလည်းစိတ်ဝင်စားဖွယ်ပြောကြားပေးခဲ့ပါတယ်သင်တန်းတစ်ခုစတိုင်းမှာဆ iam တို့ဓမ္မမိတ်ဆွေတို့အတွဲမေတ္တာပို့သင့်တဲ့ပုံကူများဖြစ်တဲ့အနန္တစัจ java လာကိုလည်းမေတ္တာပို့ပြီးမှသာကုသိုလ်တွေကိုပြုသင့်တဲ့အကြောင်းမေတ္တာမပို့ဘဲနဲ့ကုသိုလ်ပြုမယ်ဆိုရင်နောက်ဆက်တဲ့သူတွေပေါ်တတ်တဲ့အကြောင်းလေးတွေလည်းအကြောင်းအရာစုံလင်စွာနဲ့ဓမ္မပဒဝိထုလေးတွေနဲ့ပြောကြားပေးခဲ့တယ်နော်ဓမ္မမိတ်ဆွေများဟုတ်ကဲ့ရှင်ပြီးတဲ့အခါကျတော့ပထမမြတ်ဒေသနာတော်ကိုစင်ကြယ်နှလုံးသွင်းတဲ့မြတ်စွာဘုရားရှင်ရောင်ကြီးတော်တွင်ကုမျိုးပုံရောက်ကွန်မြူတဲ့ရောင်ကြီးတော်တွေဒီစัจ java လာအနှံ့ကိုပြန့်နှံ့ရောက်ရှိပုံအဆရှိသည့်ဖြစ်ပေါ့နော်ပထမတရားတော်ကိုလည်းပင်လေကြီးလေးခုနဲ့နှိုင်းရှင်းပြီးတော့မှတိတိကျကျစိတ်ဝင်စားဝင်ပြောကြားပေးခဲ့တယ်။ဒါဆိုရင်ပထမတရားတော်ရဲ့အရေးကြီးပုံဆ iam တို့တွေပထမတရားတော်ကိုလက်လွတ်လို့မရဘူးအဆရှိသည့်ဖြစ်ပေါ့နော်စိတ်ဝင်စားဖွယ်ရာအကြောင်းအရာလေးတွေနဲ့အဆချီပြောကြားပေးပြီးခဲ့တဲ့နောက်ပိုင်းမှာသင်စရာရှိတဲ့သင်ခန်းစာတွေကိုစတင်ပြီးတော့သင်ကြားပို့ချပါလိမ့်ရှင်။အဲ့ဒီလိုမျိုးသင်ကြားပို့ချပေးတဲ့အခါမှာဆ iam ကနေပြီးတော့ပထမ24ပစ္စည်းကိုအမျိုးတူရအုပ်စုဖွဲ့ပြီးတော့သင်ပေးခဲ့ပါတယ်။မမင်းဆွေတင်တန်းသားတင်တန်းသူများရှင်အမျိုးတူရအုပ်စုဖွဲ့ပြီးသင်ပေးတာနဲ့ပတ်သက်ပြီးဆ iam နဲ့မမင်းဆွေတို့အတူတူဆိုရိုးလေးတွေလည်းစုံခဲ့ကြတယ်လေ။ဆ iam တို့အဲ့ဒီဆိုရိုးလေးပေါ့နော်အစအဆုံးပါတဲ့ဆိုရိုးလေးကိုတစ်ခေါက်လောက်ပြန်လည်ပြီးတော့မှပူဇော်ကြပါစို့ရှင်။အဲ့တော့အောက်ဆုတူရလေးတွေကိုပေါင်းစုထားတဲ့ဆိုရိုးလေးဖြစ်ပါတယ်။ Okay အဲ့ဒီဆိုရိုးလေးကတော့ဆ iam ပေးထားတဲ့တင်ထောက်ကူ PDF ဖိုင်တွေကဆံမျက်နှာတက်မှာဖြစ်ပါမယ်။အားလုံးပဲပူဇော်ကြပါစို့ရှင်။ဟေသာမေကံဝိပါဒိနန္ဒီငံယုတ်ငါဟုမိနန္နန္နဝိတေတံကနမနန္တို့၆ခုရာဧသာသာတပစ္စည်းသည်နမယောတုတခုမြီဥရေသာတပစ္စည်းကယုံမနံတုတခုယအာရံဥပပစ္စည်းသည်နံယုတ်ပညမနံတခုမြီအတိတဟဣညာမနေတယအာဟာဣန္ဒြိယဝိပယုတ်အတိအဝိကတနံယုတ်မသည်နံယုတ်တို့ဘုဟုဖြစ်ကြရာဟုတ်ကဲ့အဲ့ဒီဆိုရိုးလေးအတိုင်းဆ iam သည်အုပ်စုလိုက်အုပ်စုလိုက်တင်ပြီးတဲ့နေရာဓမ္မမိတ်ဆွေတင်နန်းသားတင်နန်းသူများကိုတင်ပြီးတဲ့အုပ်စုကတော့ဟေဇာမေကံဝိပါဒီနံဒီနံယုတ်ငါခုမီဆိုတဲ့နံကနေနံယုတ်ကိုကြီးကျေးဇူးပြုတဲ့အုပ်စုလေတင်ပြီးသွားပါပြီရှင်ထို့အပြင်ဆ iam သည်ယခုဆက်လက်ပို့ချနေတာကတော့နန္နနဝိအာတိတံဆိုတဲ့အတိုင်းနဲ့နန်ကနေပြီးတော့မှနန်တက်တက်ကိုပဲကျေးဇူးပြုနေတဲ့အုပ်စုကိုတင် जा ပို့ချပေးနေတာဖြစ်ပါတယ်။အဲ့ဒီထဲမှာပါဝင်တဲ့ပစ္စည်းတွေကတော့အနန္တရပစ္စည်း၊တမန္တရပစ္စည်း၊မတ္တိပစ္စည်း၊ဝိကတပစ္စည်း၊အာတိဝနပစ္စည်း၊တံပြောက်ကပစ္စည်းတွေပဲဖြစ်ပါတယ်။အဲ့ဒီပစ္စည်းတွေထဲမှာဆိုရင်ဆ iam မသည်ဓမ္မမိတ်ဆွေတင်နန်းသားတင်နန်းသူများကိုအ
อนันตรปัสสีโลกขอได้ไอ้ปัสสีတွေကိုတည်တည်ချာချာနားလေနိုင်စေဖို့ရာနှစ်ရက်လောက်ကိုအချိန်ပေးပြီးတော့မှနှစ်ရက်သုံးရက်လောက်ကိုအချိန်ပေးပြီးတော့မှတင် जा ပို့ချရပါတယ်เนาะအဲ့ဒါလောက်အချိန်ပေးမှလေဓမ္မမိတ်ဆွေတို့တွေကတည်တည်ချာချာအဲ့ဒီထဲမှာပါဝင်တဲ့အကြောင်းအရာတွေအကုန်လုံးကိုနားလည်နိုင်မှာဖြစ်ပါတယ်ဟုတ်ကဲ့အနန္တရပစ္စည်းနဲ့တမန္တရပစ္စည်းအတူတူပဲကိုတင် जा ပြီးတဲ့အခါမှာဆ
비도아비 샤마루리리 사파 비도아로 땡타쿠리리오 찌비로마 샤마루가 땡자보차 비도아마 찌빠리노 다자오 도마미스이 땡나나 땡난두냐가 아쿠 샤마가 니보노 PDF 파일 삼년나 블라우고 뼈빔래소이 삼년나 24고 뼈빔바노 디체쥬 삼년나 24 나티 피시네 위가다 피시 PDF ไฟล์เนี่ยဖြစ်ပါတယ်ဆရာမပို့ထားပို့ထားပေးတဲ့တင်ထောက်ကူတွေရဖြစ်ပါတယ်ဟုတ်ပါတယ်အဲ့ဒီတွေကပါတင်ထောက်ကူ PDF ไฟล์เนี่ยက34ပါရပါပြီလက်ထပစ္စည်းနဲ့ဝိကတပစ္စည်းအားလုံးမြင့်ကြည့်မယ်เนาะဓမ္မမေဆွေများပူဇော်ပါမယ်ရှင်အားလုံးတူတူပူဇော်မယ်เนาะ Okay. Dine, tenana tenanduri, siama chila da, dima mienaro kunasekune, kunasene kune u miemare, no? Tenana tenanduri, nengero yodari, de chule siama oki, tame, sobido, quintaintara de shibari. Okay, chow, napido, dongengi, lopini, winjara de shimapono, chain di, chain liare, neli, ala sawari, chain yuli chepe. Okay, mami semiachi. အဲ့တော့ဆရာမကနေပြီးတော့ဓမ္မမိတ်ဆွေသင်္นานသင်္นานသူများကိုပေါ့နော်ဒီနတ်တိပစ္စည်းနဲ့ဝိကရပစ္စည်းလေးကိုပို့ချပေးမယ်ပို့ချပေးမယ်ဆိုတော့ဒီနတ်တိနဲ့ဝိကရမှာပါဝင်တဲ့အကြောင်းအရာတွေကိုအရင်ဆုံးဖတ်ကြည့်မယ်နော်ဆရာမမလာခင်မှာလဲကြိုတင်ပြီးတော့မှစာနှွှဲထားပြီးဖြစ်ပါတယ်ရှင်အားလုံးပူဇော်ကြပါစို့ရှင်နတ်တိပစ္စည်းနဲ့ဝိကရပစ္စည်းနတ်တိအကြောင်းနဲ့ဝိကရအကြောင်း နတ်တိပစ္စည်းသင်္ရှားမရှိခြင်းသဘောဖြင့်ဂျေဇုပြုတတ်သောတရားဥပမာစီမီငြိမ်ခြင်းဥပမေယရှေရှေစိတ်စိတ်တသိနန္တရာမြာโอเคအဲ့တော့သင်္ရှားမရှိတဲ့သဘောမရှိခြင်းသဘောနဲ့ဂျေဇုပြုမှာကိုဘာဖြစ်စည်းလဲဆိုတော့နတ်တိပစ္စည်းဟုတ်ပြီနော်မရှိခြင်းသဘောနဲ့ဂျေဇုပြုမှာဓမ္မမိတ်ဆွေသင်္นานသင်္นานသူများရှင် ဥပမာပေါ့နော်ဓမ္မမိတ်ဆွေများအဲ့ဒါမိဘတွေကမရှိတော့ဘူးဒါပေမဲ့မရှိတော့ပေမဲ့လည်းမိဘတွေဟာဒီနေ့ဒီချိန်ထိကြံ့ရင့်နေတဲ့သားသမီးတွေကိုဂျေဇုပြုနေတော့ဂျေဇုပြုနေစေရှိသေးတယ်လေအဲ့ဒီလိုမျိုးတွေလည်းရှိသေးတယ်လေမရှိတော့ပေမဲ့မိဘရဲ့အမွေနှစ်တင်းမိဘရဲ့ဆူဆုံးမှုတွေအဆရှိသည့်ဖြစ်ပေါ့နော်မိဘရဲ့သွန်သင်မှုတွေနဲ့မိမိကနေထားပြီးတော့လိမ္မာရင်ကျေးစွာနဲ့လူကောင်
시러래 미바리가 니비로마 신이들의 세마루리고 제주 뷰빈이라 보나 마미스냐 디로더범 뉴바리시 오케이 에러 마시비메레 제주 뷰나이네 야리마 다 루봉 루보와마 텐샤 신이라 리디 뼈뼈비라바 나티피시 텐샤 마시젠더범핀 제주 뷰댓더 데야 대초와 테메 마시베벌로 제주 뷰라레 디로 디로 뉴 제주 뷰라바 오케이 우파마 시미냐인진 우파메야 시시세세 데뱅 난데야냐 오피노 Now the Kupuzo Bazoshin, Bigata, Jesse. Kinqua got the ball team, Jesu Pudato, Tedia. Upama, La, Ne, Wintre, Upamea, Sheshe, Say, Say the Bait, Nandiyamia. Bigata, Jesse, a day begaro, Kinqua do, Kinqua do the ball team, Jesu Pudato, Tiareshi, Mami Semyashin, Kinqua do Babi, Kinqua do Babi, Surale, Machine at the ball with Chipari. Machine in the bonnet, Jesu Pura gove, Samaru reali, name the mutant tarino, Nati Kisine, we get up Yaside. Samaye, Machine bene, Jesu Pura gentu yedane, papillo, and needing quemido hoya the lay, lumeye. The Anna replica dema, the chodo pokore, Nati Pisi, Sachi the Ajanya ne homa dali, the Ayana biroma, the chodo pokodi garo, we get up Yasilo corre, don't know ne hoja madali. တရားရနိုင်ပါတည်းတရားရနိုင်တဲ့ပုံတရံချင်းမတူကြဘူးစိတ်နေစိတ်ထားဝါဒနာစရိုက်လက္ခဏာတွေမတူကြဘူးလေရှင်ဒါကြောင့်မို့လို့အဲ့ဒီလိုမျိုးခွဲခြားပြီးပေါ်ပြရခြင်းဖြစ်ပါတယ်
โอเคอุปมาเป็นท่าร่างก็รอแล้วนี่เว้นทัศน์ร่างก็แล้วแล้วทัศน์เดียวเฉยมันนี่เว้นตัวบีนี่เว้นเนี่ยเฉยมาเลยแล้วทัศน์ตัวบีเอร่าลีกูเกี่ยวลุยมพี่ป่าเลยอันเดียวป่าเลยเอร่าเซ็กซี่เด็ดเด็ดเด็ดตะลุงโชว์ตะลุงปอตะลุงโชว์มาตะลุงปอว่าเลยตะลุงโชว์มาตะลุงปอว่าเลยอันเดียวเนี่ยเชื่อเชื่อเซ็กซี่โชว์น้าวน้าวเซ็กซี่ปอเชื่อเชื่อเซ็กซี่โชว์น้าวน้าวเซ็กซี่ปอไอ้ที่รู้ตะบอมิวเนี่ยเอร่าเจสุพิมพ์เนี่ยจังหวะเป็นเจ้าผู้ชาบีมาดีนัตถิปิสีเนี่ยวิกราปิสีแบบจะไปโอเคมามีสัญญาเช่นนัตถิปิสีเนี่ยวิกราปิสีโหเต็มปุยอะคุณเสียมารู้เยเต็มเท่ากู PDF ไฟล์เยสามยันนาเนสังงาโกจีจ้าบาโซเนาะสามยันนาเนสังงาจะไปนัตถิปิสีเนี่ยวิกราปิสีอันนี้มาเยท่าบาร์เองต่อตาดาราตาดายงพี่ดอกบาลาเลสวยเป็นซาดวาระเออตัวเก่าคลิปแบบพัชจิเมเนาะปาโตเตนนามาซาโยเอ็ดโลลียีทาวาเลชินมามิสุเนียมามิสุเนียชินเซมาร์ดมามิสุโรมาดวาระเป็นปาชีบาเลชินชาวปาโอเคแล้วเซมาร์ดเนี่ยปาวินเจมาเลยพิ้วเสียอายุนี่ก็ตุยาตุยาสุไลยังเป็นปาชีบาเลชินชาวปาดวาระชาวปาเนี่ยอายุชาวปาใต้ใส่เนี่ยค่ะมาชินี่ไม่เพียงเป็นเส้นเส้นแต่นี่ตะลุงนี่ตะลุงคิดว่าจะว่าเลยเอ็ดเราคิดว่าเลยเส้นเส้นแดงเนี่ยกันนี่เสียมากันนี่คู่ยีท่าร่างก็รอตัวตาดวาระเนี่ยตัดตาอย่างหูยีท่าจิ้มเอ็ดคิดว่าเลยโอเคดวาระชอบไปยังมีหูดูดูปูซอจีจ้าว่าสูดวาระชอบไปสูดีมาเซคู่ดวาระตัวตาดวาระกานาดวาระเซวาดวาระกายาดวาระมโนดวาระเยสีนาเนคาวชาโกเซโอเคไอ้ที่ดวาระชาวบ้านชิบลูกป้าวิ่งจะมาพิจารณาอายุชาวบ้านกูเลยคุณจะชาวบ้านสูสิอายุชาวบ้านสูดีมารูปายุตัดตายุกันตายุรัตตายุพุทธตายุธรรมายุเอาพี่เนาะมาลูกพี่เมย์อสินอัตันอันเนยาตาอัตวีอัตีอัตวีอัจเจเอราดีอาลงโออายุชาวบ้านลูกขอบาลีแต่สายตรวจราชบ้านในอายุชาวบ้านได้สายยีชี้นี่ไม่เพียบเสียดีตลอดมีตลอดสี่การเซงการสักขาชิดตัวบาลูเรศีเอราโกบาลูขอเลสุยวีทีเสียเส้นแดนลูกขอบาลีโอเคมามิสิมยาชินตรวจราชบ้านในราตัวตาตรวจราโกบาตรวจตัวตาตรวจราสุราพาโกเบียวราบาลีนาลีโอเบียวราเนาะโอเคตัดตายงสุราพาวพิโอราบาลีแต่เมียวเมียวหัวพิโอราบาอะคือมาไม่ใช่รู้มาโคซีโคซีตอนตัดตัวร้าลูกขอเรนาลีดีชีเย่แล้วถ้าเกิดเสียมากกว่าอะคือแต่ละเซ็ตประธานที่อารอดีกูปูชาเนี่ยเด็กแต่ดีพาลูกขอเลยเช่นตัดตายงไอ้ที่มาไม่ใช่รู้ยานาลีตอนตัดตัวร้าเสียมาปูชาติงจ้าปีนี่เด็กแต่ตัดตายงนักคู่ได้ใส่ตัววิเศษแต่เราได้ใส่ตัววิสุราเนี่ยเสียเส้นแดงนี่พิจารณาเนาะพิจารณาเสียเส้นแดงโอ้ชี้ใจยาอ๋อโอเคเสียมาว่ามีมาลุชีลิสุเมตว่ามิสุโรน่าท่องทับีบ้านเนาะเป็นสาวดาวเวสันโตตาวิญญ์ตัมเปเตย์ไซตันติเรน่ามโนดาวเวสันโซคุณเจย์ตะตาโยนเจย์มีมาลุว่าเทศโรเมปฐมตะข่าวปาลีโลจีเวสุปยาเลยดุติยาตะข่าวปาลีโยมญมายอต้วสุปยาเมเนาะโอเคปินสาดวาระวิสันปินสาดวาระไนสินจินทอเสยตอตะวิญญีจาติเสยตัมปะเตยไซอายุงโกเล็กขันทอเสยตันติรณะอายุงโกสงจั้นถ่าวลันทอเสยมโนดวาระวิสันอายุงโกก้องมะก้องสงแค่แค่ฉะทอเสยโซอายุอียาตาโกเฉยหงจีคันซาโดเสยตะตายุซอนอไลปิซออีอายุโกเสลเลคันซาโดเสยโอเคเซมารุริเยเสยยาตะลงมีตะลงซีกาซิงกาเอริไดเอริไดผิดตวาบารอเรရှင်โอเคเอตะลงမျိုးผิดตวาเรเสยอสินตันมาธรรมมิสิญญาติทาบงกาลิရှင်กาปินซาดวาราวิซันเสยกะลิฉုတ်ตวามาตอตวิญญ์ဆိုတဲ့စိတ်ကလေးကပေါ်တာပါตอตวิญญ์စိတ်ကလေးချုံတံတိတ်ဆိုင်စိတ်ကလေးပေါ်ကြည့်ထားနော်ဆရာမပြောတဲ့တန်ကိုလည်းနားထောင်အခုပြနေတဲ့အကြောင်းအရာလေးကိုလည်းကြည့်မယ်ပြီးရင်ဆရာမဆက်ပြောမယ်တံတိတ်ဆိုင်စိတ်ကလေးချုံတန်တီရဏစိတ်ကလေးပေါ်တန်တီရဏစိတ်ကလေးချုံမ
Manodwara wisan sikli po. Manodwara wisan sikli cho patama zoli po. Patama zoli cho dutiya zoli po. Dutiya zoli cho tatiya zoli po. Eri lo ne cho po, cho po, cho po, cho po. Saitiya chitwara chipari. Ok, eri lo myo say isendam chitwara suvi me shishi sikli cho ma nao nao sikli po ra ba. Any now tap or a sickly up and choked up your miso ye now tap sick alone for Rava, Titi Yavino. Edo Lego Pomo Tinsha Seboya, Samma Tinjin and Nati Piscine, Wigger up Piscine, Tinsha Ti Seboya, Alma, Tintin Shasha Piatara Lego, Selegi Pivashi. Pinsa Dora Wizan ye, Thota Winnie ye, Tamte San ye, Tonglong Piata Bireno. Okay. Pinsa Dora Wizandi, Shishi Sebo. Tota Winyin Sigli di, now now say Boshi. Oh, Tota Winyin Li Choye, now that them they say so they say Clipoya Mempulashi. And a little boya machete dredge out. And oh, Tota Winyin saying that them they say say ma, Tota Winyin Ziga, she say Pianchi Dari. Them they say Sigliga, now now say Pianchi Dari. Eddie Lumio Bono. Okay, Tasso Yin Jime, she Sigli Cho. Pinsa Dada with Zen Lucore, she Sigli Cho Dado Eka. Tota winyin say call, now now sickly, or paulari. Tota winyin say call, oh, she sickly, choked up yendo a car, them day sign say call, now now sickly, or laviani. Sema subyodomino, them day sign say call, she sickly, choked up a car, then dear and now say call, now now sickly, or laviani. Eddie Lotta bomb unit, Dabari. Okay, and I'll leave on Nali Dabi so in, said Jime. Pinsa Dara with San Sikli Choma, Dota Winyin say so then now now sickly Bora Mopula. Edo Alma Yitari. Pinsa Dara with San Sikli Chokabi Soro, Tinsha Machido Wuli, Machido Wubo. Eddie Machida Chema, Dota Winyin say so then now now sickly, Ola Varishi. Okay, and I'll go, Papi Silo Colle so ye. Natty Pissy, look horry. Siamma sopiame, chitano. Eddie, daughter winning, say look horry, now now sickly, or lare chema. Pinsa brother with Zanze look horry, she sickly, tinsha, machidova. Edda papiacile, natty pissy. Natty pissy, people dread a chenna check I am a ship. Now sicka boame, she sicka choame. Eddie Nachene Kanye and Papi Sile Soro, Nati, Yissi. Okay, Mammy Sinyashi, Alma Sachime. Dota Winyan Zigli Pore Chema. Pinsa Dora with San Sigli. King Quadwa Babi, King Kyoto Babi, Machido Wupono. King Quadwa Bi, King Kyoto Bi Soro, Machido Wu. Edo, now Sigli Pore Chema, she Sigli. King Quadwara, King Kyoto Papi Sile Soro, we get up, Yissi. Okay, turun nakulau ma, now say pore chema, she say ka, tinsha mashida go palu pyo male, nati pisi. Narka jalo shayim, dota winyin zekli pore chema, pinsa dwara wisan zekli, king kwa dwara go pa pisi le, we get a pisi. Adi lumyo na, don nongli kwe dwara ve chete. Daso yin, siyamaro re, pinsa dwara wisan zekli ka le, ne. Tota winyin sickly gale, ne, nangane, nango, jesu puta chipare. At a low jesu puta nepa de be a chow jo queromeno. Ella, she ga pinsa dora with san sickly di, a chow. Tota winyin sickly di, a jo. Oh, di pinsa dora with san sickly choma, tota winyin say, o yara molo. Pinsa dora with san sickly di, a chow e, swan ye. You see? Pisiyo ban, pisiya tati. So jiva, pisi, pisiyo ban, pisiya tati. Okay, daso ye, vami sunya, siyama pyotha bibi, jem jom meno, vami suyru nyan se mi ma mo lo li. Tota winyin zikli pore chema, pinsa dwara wisan zikli, tisha mashiro va. Eda pa pisi le, nati pisi. Hopi, tota winyin zikli pore chema, Pinsa Dora with San Sigli, King Quadra Babi, Eda Babi Sile, we get up, you see. Mammy Sinyashi, Natty Piscine, we get up, you see, people at way, a chenna chelure. Now say ka, o yami. She say ka, cho yami. Okay, no? Eddie Nachene Kanyima, Babi Sine, Babi Sile,
นาทีพิเศษเนี่ยวิกตาพิเศษจะมาคุณดีที่เปรียบดีตาวิสามีจีโรเมว่ามีสัญญาเช่นโอเคเสียมารู้เรียบบ่เนาะเสียมารู้จะมามีสิ่งรู้ดีแต่นี่แต่เช่นที่ส่งยามเมมพูลาที่ส่งเนี่ยคำมาพิเศษสิ่งกูบาสิ่งรู้เข้ามาเลยสุดดีเซ่เสียมารู้จะมามีสิ่งรู้นอกจากปฏิทันเดียร์ลาอุมาลาลาอุมาลาลาอุมาบ่ ปฏิทันเดียร์ซาซาจิมพิเศษสิ่งกูบาสิ่งรู้เข้าเลยปฏิทันเดียร์เซ่ดังที่ยินเสียมาเปล่าเราไหมปฏิทันเดียร์สิ่งคลีปอดเอเชียมาสุดที่สิ่งคลีเทียนชามชีโรวาเอราบาปีสีเลยนาทีเดียร์เซ่ก็ก็ก็เส้นทางจีไรกูเรียนนี่ติสวามเมลีติสวามีนักทับวัดเต็มอาพิเมลีเอราเสียมาเปล่านี่ละโอเคนักทับเสียมาเปล่าไหมปฏิทันเดียร์สิ่งคลีปอดเอเชียมา เสียมาโรสุดที่สิ่งคลีอินฟ้าตัวบาบีเอราบาปีสีเลวิกาตาปีสียาวีเนาะปฏิทันเดียร์สิ่งคลีเดปอร์เอเชียมาที่เบก้าสิ่งคลีเดชกยาวตัวเราเนี่ยที่ปีสีเนี่ยวิกาตาปีสีเราเสียมาเต็มบิดตัวบีเช่แต่ส่วนเสียมาเสพยาเราไม่รู้ว่ามีสัญญาพิจิวาโอที่โลกมาพยายามหาสูตรปกติสุดที่สิ่งจะเป็นปฏิทันเดียร์สิ่งลาอุมาลาลาอุมาลา มาลาโรบุเนาะมาลาเรสิเนี่ยมาลาโรบุเนาะเออมาลาโรบุโซเย่ครับพยายามหาหน้าดีดีนอกจากปฏิทันเดซีมาปอโรราพิเตอตัวเจ้าอันนอกจากเซตีชกตัวเราไม่มีเมอเช่นเช่นเนี่ยมาการยีโรบุเจ้ามาก็เช่นเช่นเนี่ยการยีมานาทีเนี่ยวิกาลูเปียวทารีนอกจากเซตีปอยามีนอยิงอาเซกับบาลวามเลยโชยามี น้องน้องสิคลีปอชิชิสิคลีชกนั่นเช่นเนี่ยการยิมันนาทีพิเศษเนี่ยวิกฤตพิเศษหรอพยายามหาหน้าดีสุดที่ใจจ้าตัวเองเอริปองโกรีเอสุดที่ใจดีนาทีพิเศษเนี่ยวิกฤตพิเศษยาละไม่ยาวูแต่ว่ามีเสียงยาตัววาเรชินนาทีพิเศษเนี่ยวิกฤตพิเศษยาละไม่ยาวูปฏิโลเลปฏิทันเดซีมาปอรอลูเข้าไปละเชปฏิทันเดซีอัติมาปอลู พยายามหาหน้าดีเยะเวลาสุดที่ใจดีนาทีพิเศษเนี่ยวิกฤตพิเศษไม่ยาวเนาะถ้าไม่เสียมาโก้เสียมาติดไม่จังยาวไปถ้าไม่เสียมาโจทย์มีเรามาไม่ไล่ดับเฉพาะเลยโอเคถ้าส่วนเสียมาโรคุสามยานันเนี่ยเสียงไงเอาหน้าลิ้วจีบไหมเอาหน้าลิ้วจีไหมจีไหมเนาะอ๋อเพราะว่าเขามาเลยเสียเส้นแดนนี่ดาวชาวพิมพ์นี่เลย วิธีเส้นเส้นแดนบอกเพราะว่าติดที่องค์เมโซเยเลเส้นเส้นแดนนี้ดาวเสาเช่นนี้เลยเอราเดวิธีเส้นเส้นแดนบอกว่ามีสัญญาเพราะว่าห้องเป็นมาจีไรบ้างเพราะว่าห้องเป็นมาเส้นเดตลงมีเดลงมีเดลงเช่นเดนักส่งเสียมารู้ติดส่งว่าไม่ใช่มาเช่นเดสิบีบาสิเลยสุดที่เซ่เขาพี่เนาะแล้วถ้าจะยิ่งเสียมารู้ดีเพราะว่าติดที่ถ้าเช่นเดสุสัสสัจิมเช่นเดสิกาบาสิเลยปฏิทันเดเซ่ ปฏิทันนี้สิ่งเล็กช่วยเราแทบปวดปัตมาบวินเซนเราแทบปวดดุกี้บวินเซนสิ่งที่เราต้องมีต้องมีต้องสักการสักพอได้ไหมนี่ที่ที่ยาวลาเช่ยาวีเนาะแล้วเสียมารู้เพราะว่าเขามาเลยสิ่งเส้นแดนนี้ดาวช่างดาวช่างเพี้ยนนี้เดี๋ยวเพราะว่าเต็มมาเลยสิ่งเส้นแดนนี้ดาวช่างดาวช่างเพี้ยนนี้โอเมสุราวเสียมารู้ดูว่ามีสิ่งดุเย่เพราะว่าแต่เดียวจะเอาเสียมาก็อะไรมาเปียทาบีจิเมจิปารีที่ที่น่าเลวิโซเย่ เสียมารู้พีดีเอฟไฟสามยานาเนสเซชาวกุตัวมาเลยสิสามยานาเนสเซชาวโอเคอันนี้มาจีจามเลยเนาะปอนิวเนเน่เตปีบันที่เชื่อจุลีเนี่ยนาทีพิเศษเนี่ยวิกาดาพิเศษโอเคเสียมารู้ระวังไม่ใช่รู้เย่ฮัลโหลดูบ่งดูเพราะว่ามาเว็บชิปชิปปอนะรีอาปกุรีสุราเลยสีเลย แล้วก็ใจยังพูดทุ่งเสียงปกุรีสุราเลยสีเลยว่าไม่เสียมาอันนี้มาเสียมาคำเสียงลีมาตะทาวาเลยปกุรีเอ็มนิโกเลยโซจิจายาอังพูดทุ่งเสียงต่อตาเป็นตะกร้ากันอนาเกมโอเคพูดทุ่งเสียงสุราเสียมารู้ทำไมไม่สวยรู้รู้ทำไมจะพูดมันไม่อยากได้เลยปกุรีแบบเฉพาะเลยต่อตาเป็นตะกร้ากันอนาเกมนี่เลยแต่สั่งยังไม่พูดรู้อยากพิจารณาบี เสียมาไม่เมย์เอริปองโกเรสุดที่ปีเนาะถ้าบอกว่าเต็มละอุ้มมาลาชีนามาวาเสียมาลาอุ้มมาวาโตต้าเป็นตะกร้ากันนากันเนียเพราะว่าเส้นมาเต็งเดียวเลยว่าไม่เสียเนี่ย
ဝါဇ္ဇသိမ္မာကဘေပုဂ္ဂိုလ်ပဲသိမ္မာလေ။ယဟန္တာပဲသိမ္မာ။ဒါဖြစ်ရင်ဆရာမခုပြထားတဲ့ဟုတုဇင်သောတာပန်တဂရကံအနာဂံနေသည်နောက်ထပ်ဘဝတည်တည်ရှိသေးတယ်။ဘဝတည်တည်ရှိသေးတယ်ဆိုတော့ကဲကြည့်ကြမယ်။ဟလာသုတိစေယနာမှာဘဝဟလာထထထထပြီးတော့မှစိတ်တွေထက်လာတယ်ဆိုတော့အဲ့ဒီမှာရှေးစိတ်ချုပ်နောက်စိတ်ပေါ်ရှေးစိတ်ချုပ်နောက်စိတ်ပေါ်ရှေးစိတ်ချုပ်နောက်စိတ်ပေ
ဘာမင်းစင်များရှင်ဒီနေ့ဆရာမပို့ချပေးမှာကတော့ပကရအောင်ထိုကြောင့်ဘုထုဇဉ်သောတာပန်တဂရဟံအနာဂံတို့ဤသုတိစိတ်အပါဝင်စိတ်အားလုံးသည်ဟုတ်ကဲ့ဒီချက်ဖြူရေးပေါ်လင်းနည်းနည်းတက်ပေးပါနော်ရပြီဖတ်ပါမယ် ထိုကြောင့်ဘုထုဇဉ်သောတာပန်တဂရဟံအနာဂံတို့ဤသုတိစိတ်အပါဝင်စိတ်အားလုံးသည်လက်ထိပစ္စည်းနှင့်ဝိကတပစ္စည်းရပါသည်ဟုတ်ပြီနော်ဒါကြောင့်ရလဲဆိုရင်နောက်နောက်စိတ်လေးပေါ်တဲ့ချိန်မှာရှိရှိစိတ်ကလေးမရှိတော့တာဟုတ်ပြီနော်ဒါကြောင့်အဲ့ဒါကိုဘာပစ္စည်းနဲ့ဘာပစ္စည်းရတာလဲလက်ထိပစ္စည်းနဲ့ဝိကတပစ္စည်း OK, ဒီတိရပြီဆိုရင်အောက်မှာဆက်ကြည့်ပါမယ်ဒီချက်ဖြူအောက်ပိုင်းလေးကိုပြန်ပေးပါနော်ဟုတ်ပြီဆရာမတို့အဲ့နာကြည့်မယ်ယဟန်ကပစ္စေကဗုဒ္ဓတမန်တန်ဗုဒ္ဓဆရာမမင်းမရှင်အဲ့ဒီပုံပေါ်ဒီမှာနောက်ထပ်ဘဝနောက်ထပ်ခန္ဓာတွေရှိသေးလားမရှိတော့ဘူးဟုတ်ပြီဒါဖြစ်ရင်ကြည့်မယ်အဲ့ဒီပုံပေါ်ဒီမှာရှိရှိစိတ်ကလေးချုပ်တက်တန်းတန်ဆွမ်းကုန်သွားပြီဆိုတော့ပါစိတ်ကလေးပေါ်
피도라 피대도장 세마루 지메노 시시세클리초 수디세클리포 수디세클리초 나케 바와테 마피도라 모노 용네 아비총네 딴디투카 네반 다피에 세마 덴타레 나티 피시네 위그라 피시디 나우나우 세이클리 포레 체이마 시시세클리 텐샤 마시도라 바 피시네 나티 피시 နောင်နောက်စိတ်လေးပေါ်တဲ့အချိန်မှာရှစ်ရှစ်စိတ်ကလေးကင်းပြောက်သွားတာပါပစ္စည်းလေဝိကတာပစ္စည်းအခုကြည့်ပါဦးတရားယဟန္တာတွေရာသုတိစိတ်ကလေးချုပ်ပြီးတဲ့အခါမှာပฏิပန္တိစိတ်ပေါ်သေးလားမပေါ်တော့ဘူးဒါဖြစ်ရင်နတ္ထိပစ္စည်းနဲ့ဝိကတာပစ္စည်းရသေးလားမရတော့ဘူးဟုတ်ပြီနော်ဒါကြောင့်အောက်ကစာကိုဖတ်ကြည့်ပါရှင်ထို့ကြောင့်ဘုရားပစ္စေကဗုဒ္ဓယဟန္တာတို့ဤသုတိစိတ်သည်နတ္ထိပစ္စည်းနှင့်ဝိကတပစ္စည်းမရပါဒီဘက်ကစာကိုဖတ်ပါရှင်စိတ်တစ်ခုတိုင်းအကျိုးအလုံးတစ်ခုအကြောင်းအလုံးတစ်ခုလုပ်တယ်။ဘောင်းအလုံးနှစ်ခုလုပ်တယ်။စိတ်တိုင်းစိတ်တိုင်းမှာအလုံးနှစ်ခုလုပ်တယ်နော်။အကြောင်းအလုံးနဲ့အကျိုးအလုံး။ Okay ဆက်ဖတ်ကြည့်ပါ။သို့တော့ယဟန္တာပစ္စေကဗုဒ္ဓတမ္မာတံဗုဒ္ဓတို့ဤသုတိစိတ်သည်တခုတာလုတ်သည်အကြောင်းအလုံးမလုတ်တော့ပါမှန်တာပေါ့ဘာလို့လဲဆိုတော့သုတိစိတ်လေးချုပ်ပြီးတော့ပฏิတန်တေစိတ်မပေါ်တော့ဘူးလေမပေါ်တော့တာဖြစ်တဲ့အတွက်သုတိစိတ်ဒီအကြောင်းမဟုတ်တော့ဘူးဒါကြောင့်တရားယဟန္တာတို့ရဲ့ဟဲ့လားသုတိစိတ်ဒီအကျိုးအလုံးတစ်ခုပဲလုတ်တယ်အကြောင်းအလုံးမလုတ်တော့ဘူးအကျိုးအလုံးကဘယ်သူနဲ့လုတ်တာလဲဆိုတော့သုတိစိတ်မတိုင်မီရှေ့ရှေ့စိတ်နဲ့လုတ်တာဟုတ်ကဲ့နော်အဲ့တော့ရှင်းရှင်းစိတ်နဲ့ကြည့်မယ်ဆိုရင်သုတိစိတ်ကပါလေအကျိုးသုတိစိတ်လေးချုပ်ပြီးတော့ပฏิတန်တေစိတ်မပေါ်တော့ဘူးဆိုတော့သုတိစိတ်ဟာအကြောင်းမဟုတ်တော့ဘူးဟုတ်ပြီနော်အဲ့တော့အကျိုးလောက်တစ်ခုပဲလုပ်တယ်အကြောင်းလောက်မလုပ်တော့တာဖြစ်တဲ့အတွက်ကြောင့်ဘုရားယဟန္တာတွေရဲ့သုတိစိတ်တွေနတ္ထိပစ္စည်းနဲ့ဝိကတပစ္စည်းမရပါဘူးရှင်အောက်မှာဆက်ဖတ်ရအောင်ထို့ကြောင့်နတ္ထိပစ္စည်းနဲ့ဝိကတပစ္စည်းတွေတရားယဟန္တာတို့ဤသုတိစိတ်မှတွဲ၍ကျန်စိတ်များအားလုံးနာမနံကျေးဇူးပြုသောပစ္စည်းဖြစ်ပါသည်။ Okay ပြီးသွားပါပြီရှင်။ပြီးသွားပြီဆိုရင်ဆ ्याम တို့တွေနတ္ထိပစ္စည်းနဲ့ဝိကရပစ္စည်းကိုလည်းအကြောင်းအကျိုးလေးတွေခွဲကြမယ်နော်။ခွဲကြမယ်ဆိုတော့ဆ ्याम တို့မှတ်စုစာအုပ်ရဲ့ပဋ္ဌာန်းစာအုပ်ကိုကြွားကြပါစို့။ပဋ္ဌာန်းမှတ်စုစာအုပ်စာမျက်နှာ132ဖြစ်ပါတယ်။ဒီချက်ပြူရေးဆာမျက်နှာ132ပါရောက်ပါပြီ။ Okay ဆာမျက်နှာ112အားလုံးပူဇော်ကြပါစို့
Nati bisayo di nati bisi hudiga tamanandra niroda mimi achamne nai kaunsa chokong gido saita sedatiga saisedate kikondo tamma yahanado i suti seijendo namekana teyado di bisi Hopi patama dongjang ye binama yendo le da lai ba piro si lo ye be ba shin สีโลเยเปบาสัพพิปุจจวะเมปะโตปานันนะนอกเสตะภันผิดกုံโตธรรมะนะยะหันนาโรอิสุติไสเนตะกวานามะขันธาโรอาปิสสโยปันโอเคนอกแทมะจองเยบีนามะมิ้นโตลีตาไลปิ่อปันโลเยไลปาสิสัพปุจจวะเม นัตติปิสสเยนะมะชีโตนัตติปิสสยะตัตติภิปิสสโยอุปการะโกเจสุปิฏฐติโหติภิอิปิสสยะตัตติโอเคธรรมมิสิญญาရှင်ศิยามาปิสสิปิสสยุปันปิสสยะตัตติเผยชะไปปีบาบิธรรมมิสิญญาดีสาเลโอตะเฉ็จจิไปบามะมาโลเวศิยามาเปียวเมนเนาะธรรมมิสิญญามิมิโลเยปะทันสาโกจิทามิရှင် ညီမလိုပြောမယ်မိမိအချမ်းမဲနိုင်ကောင်းစွာချုပ်ကုန်ပြီးတော့ဆိုတော့စိတ်တေတလုံးချုပ်တလုံးပေါ်တလုံးချုပ်တလုံးပေါ်အဲ့ဒါကိုပြောတာပါနောက်တစ်ခါစိတ်စိတ်တသိဖြစ်ကုန်တော့စောစောအားချုပ်လိုက်ပေါ်လိုက်ချုပ်လိုက်ပေါ်လိုက်ချုပ်လိုက်ပေါ်လိုက်ဖြစ်နေတဲ့စိတ်စိတ်တသိလို့ခေါ်တဲ့နန္တရားတွေဒီတဲ့နောက်ဆက်ပြောထားတယ်ယဟန္တာတို့ရဲ့စုတိစိတ်ခြင်းနာမက္ခန္ဓာတရားနန္ဒီအားလို့ယဟန
ပြောထားတယ်အားလုံးလဲဆိုတော့ပฏิပန္တိစိတ်မပေါ်တော့တော့လေပฏิပန္တိစိတ်တည်းဟူသောအကျိုးတရားမပေါ်တော့တာဖြစ်တဲ့အတွက်ဖရာယဟန္တာတွေရဲ့စိတ်တွေသုတိစိတ်တွေအကြောင်းမဟုတ်တော့ဘူးဒါကြောင့်မလို့ဆရာမတို့ကအခုအကြောင်းတရားလို့ခေါ်တဲ့ပစ္စည်းတရားတွေကိုလည်းသိရောဘသူ့ကိုဖယ်ရလဲဆိုတော့ဖရာယဟန္တာတွေရဲ့သုတိစိတ်ကိုဖယ်လိုက်ပါအကျန်တဲ့စိတ်တွေအားလုံးအားလုံးကတော့ အဲ့ဒီမှာအကြောင်းတရားတွေဖြစ်ပါတယ်တဲ့ဒါကြောင့်ပထမ၃ချောင်းဒီကစီโอเคနောက်တစ်ခါဆရာမဆက်ဆုံးမယ်เนาะကြည်ထားပါနောက်ဆက်တဖန်ဖြစ်ကုန်တော့ယဟန္တာတို့ဤသုတိစိတ်နှင့်တကွာနာမေခန္ဓာတို့အားပစ္စယုတ်ပန်တဲ့โอเคဓမ္မမိတ်ဆွေများရှင်အဲ့တော့စိတ်တွေဟာချုပ်လိုက်ပေါ်လိုက်ချုပ်လိုက်ပေါ်လိုက်ဖြစ်နေတဲ့အခါမှာရှင်းရှင်းစိတ်တွေဒီအကြောင်းနောင်နောက်စိတ်တွေဒီအကျိုးဒါကြောင့် နောက်ဆက်တဖန်ဖြစ်ကုန်တဲ့စိတ်တွေစိတ်တွေအကုန်လုံးဒီအကျိုးတရားတွေဖြစ်ပါတယ်တဲ့အဲ့ဒါလို့အကျိုးတရားတွေဖြစ်တဲ့တဲမှာဘာတူလဲပါလဲဆိုရင်ယဟန္တာတို့ရဲ့သုတိစိတ်လဲပါတယ်မှန်တာပေါ့ရှင့်ယဟန္တာတို့ဒီသုတိစိတ်မကြမီရှေ့ရှေ့စိတ်ကလေးဖြစ်သေးတယ်နိရှေ့ရှေ့စိတ်ကလေးချုပ်သုတိစိတ်ကလေးပေါ့ဒါကြောင့်မို့လို့ရှေ့ရှေ့စိတ်နဲ့သုတိစိတ်မှာဆိုရင် အဲ့ဒီမှာရှေ့ရှေ့စိတ်ဒီအကြောင်းသုတိစိတ်ဒီအကျိုးဒါကြောင့်အကျိုးတရားထဲမှာယဟန္တာတို့ရဲ့သုတိစိတ်ကပါတယ်ယဟန္တာတို့ရဲ့သုတိစိတ်နဲ့တကွာကျန်တဲ့သူတွေအားလုံးရဲ့စိတ်တွေအားလုံးဒီပစ္စယုတ်ပန်ပြီးသွားပြီရှင်မရှိသောနတ္တိပစ္စယပတ္တိဖြင့်ကျေးဇူးပြုတတ်သည်ဖြစ်၏တဲ့အဲ့တော့နတ္တိပစ္စည်းဆိုတာကပေါ်လိုက်ဒီဘက်ကပြောင်းလိုက်ဒါကြောင့်မလို့နတ္တိပစ္စည်းတဲ့ကဲရသွ
ဒီစေယောမေတ္တာဖို့တတဝါအားလုံးသင်္ချာမရှိချုပ်ငြိမ်းကြီးခြင်းအပြင်လည်းမကောင်းသောနန္တရားများမဖြစ်နိုင်ကြပဲကောင်းသောနန္တရားများသည်သာဖြစ်နိုင်ကြပါစေ။โอเคစိတ်တွေချုပ်လိုက်ပေါ်လိုက်ချိတ်လောက်ချုပ်လိုက်ပေါ်လိုက်ချစ်တဲ့တဲမှာ မကောင်းတဲ့စိတ်တွေချုပ်ချင်းပေါ်ခြင်းမဖြစ်ကြပါစေနဲ့ကောင်းတဲ့စိတ်တွေဒါချုပ်လိုက်ပေါ်လိုက်ချုပ်လိုက်ပေါ်လိုက်နဲ့ဖြစ်ကြပါစေ။ဒါမှလည်းကောင်းတဲ့အကျိုးတရားတွေရရှိနိုင်မှာဖြစ်ပါတယ်။ကိုယ်လည်းမကောင်းတာမဖြစ်ချင်းဘူး။တခြားသူတွေလည်းမကောင်းတာမဖြစ်ကြပါစေနဲ့ဆိုပြီးတော့မေတ္တာပို့ပေးခြင်းဖြစ်ပါတယ်။ဘာမင်းစင်များရှင်ဝိကရပစ္စည်းနဲ့နတ္တိပစ္စည်းအားလုံးတူတယ
siyo atutu piwa bilo aumi piwa ok mami se mia titi ya ba bi so yin siamaro kita khana le po no 5 minute law click khana na ba mi